ཡ་ཇུ་ལེ། ནང་པའི་ཆོས་སྐུལ་ཚོགས་པའི་ཏེ་ནེ་ཚོགས་གཙོ་ཀ་དབང་རྒྱལ་ཚོགས་པའི་ཏེ་ནེ་ཚོགས་མི་ལྷན་རྒྱས་ཚང་མ་ལ་ཏེ་ནེ་ངའི་ཕྱོགས་ནེ་བཀྲ་ཤིས་བདེ་ལེགས་དང་ཇུ་ཞུ་ཨིན། ཏེ་ནེ་ལོ་གསར་ལ་མཇལ་ཁ་ཞུ་ཨིན། སྐྱོད་པ་སང་ཏེ་ནེ་དེ་རིང་ངི་ཀ་སྟོབས་རྒྱས་ལ་ཏེ་ནེ་ཀ་ང་ཞུ་བ་ཞིག་ཕུལ་ལ་མཛད་དེ་འདུག། རྩ་བའི་སྐོར་ཏེ་ནེ་ཐུགས་དགོངས་པ་མ་ཚོམས། ཏེ་ནེ་ང་ཏེ་ནེ་ལས་མང་པོ་ཞིག་འདོམས་ཏེ་སྐྱོད་པ་སང་ཏེ་ནེ་ཡི་གེ་ནེ་ཁ་གྲངས་ཏེ་ནེ་ལན་ཕུལ་ཅེས་མ་སོང་། ཏེ་བོ་སོང་པ་སང་ཏེ་ནེ་ང་ཏེ་ནེ་དགོངས་པ་སལ་ལ་མཛད་ཞུ་ཅེས། ཏེ་སྐྱོད་པ་སང་ཏེ་ནེ་ག་ལེ་མོལ་ཅེས་ལ་ད་ཏེ་ནེ་ཐོ་རེ་ཏེ་ནེ་ཀའོ་ང་ལ་ལྔ་མཆོད་དེ་སྐོར་ལ་མོལ་ཞུས་ཏེ་ཏེ་ནེ་ཞུ་བ་ཕུལ་ལ་མཛད་དེ་འདུག། ཏེ་སྐྱོད་པ་སང་ཏེ་ནེ་ང་རང་ཙམ་ཞིག་གོ་རྟོགས་ཡོད་ཁན་བོ་ཏེ་ནེ་ངའི་ཀ་ནེ་ནང་པའི་ཆོས་སྐུལ་ཚོགས་པའི་ནང་ང་ཏེ་ནེ་ངའི་ཀ་ནེ་ཞུ་ཅེས་སི་ཏེ་ནེ་ངས་བརྩོན་འགྲུས་ཅོ་ཨིན། ཏེ་སྐྱོད་པ་སང་དགའ་ལྡན་ལྔ་མཆོད་གསུང་ཚུལ་མི་འདྲ་བ་ཏེ་ནེ་ང་དང་གཉིས་ཙོགས་ཤིག་ང་དང་ཡོད་དེ་ནོག་ཧ་ལ་ལེ། དགའ་ལྡན་ལྔ་མཆོད་ཞུ་ན་ཏེ་ནེ་རྒྱལ་བ་ཙོང་ཁ་པ་དགོངས་པ་རྫོགས་མ་ཐག་ཏེ་ནེ་དགའ་ལྡན་ཡིད་དགའ་ཆོས་འཛིན་ལ་ཏེ་ནེ་སྐྱེ་བ་ལེན་པ་སང་ཏེ་ནེ་དགའ་ལྡན་ལྔ་མཆོད་ཞུ་སྟེ་བཞུགས་ཁན་ཅིག་དང་། ཏེ་ནེ་རྒྱལ་བ་ཙོང་ཁ་པ་དགའ་ལྡན་དགོན་པ་ཕྱག་བཏབ་པ་སང་ཏེ་ནེ་དགའ་ལྡན་ལྔ་མཆོད་ཞུ་སྟེ་བཞུགས་སྟངས་ཁག་གཉིས་ཙོགས་ཤིག་འདུག། ད་ཏེ་ནེ་ང་དང་མང་ཆེ་བས་ཏེ་ནེ་དགའ་ལྡན་ཏེ་ནེ་ཡིད་དགའ་ཆོས་འཛིན་ལ་དགའ་ལྡན་ཏེ་ནེ་ཡིད་དགའ་ཆོས་འཛིན་ལ་ཏེ་ནེ་དག་པའི་ཞིང་ཙོགས་ཤིག་ག་ཏེ་ནེ་རྒྱལ་བ་ཙོང་ཁ་པ་ཏེ་ནེ་སྐྱེས་པ་སང་ཏེ་ནེ་ཏེ་བོ་ལ་ཏེ་ནེ་ཡོངས་གྲགས་ཙོགས་པོ་ཏེ་བོ་ཨིན་ཀྱག། ཏེ་སྐྱོད་པ་སང་ཏེ་ནེ་དགའ་ལྡན་ལྔ་མཆོད་ཞུས་ཏེ་ཧ་ལ་ལེ། ཏེ་ན་ཅིག་ཏེ་ནེ་བཅུ་པའི་25་ཁེལ་པ་སང་ཏེ་ནེ་བཅུ་པའི་25་ཏེ་ནེ་ང་དང་ཞུ་ཅེས་ལ་ཁར་རྒྱུན་ཙོགས་ལ་ཏེ་ནེ་མང་ཆེ་དགའ་ལྡན་ལྔ་མཆོད་དགའ་ལྡན་ལྔ་མཆོད་ཞུ་ན་ཧ་ལ་ལེ། དགའ་ལྡན་ལྔ་མཆོད་པའི་ཁྱེད་ད་ན་གཙོ་བོ་ཏེ་ནེ་རྒྱལ་བ་ཙོང་ཁ་པ་ཏེ་ནེ་དགོངས་པ་ཆོས་དབྱིངས་སུ་ཏེ་ནེ་རྫོགས་མ་ཐག་ཏེ་ནེ་དགའ་ལྡན་ཡིད་དགའ་ཆོས་འཛིན་ལ་སྐྱེས་པ་སང་ཏེ་ནེ་ང་དང་ཏེ་ནེ་དགའ་ལྡན་ལྔ་མཆོད་ཞུས་ཏེ་ཧ་ལ་ལེ། ཏེ་བོ་ང་དང་ཡོངས་གྲགས་པོ་ཨིན་ཀྱག། ཏེ་སྐྱོད་པ་སང་དགའ་ལྡན་ལྔ་མཆོད་ཞུས་ཏེ་ལེ། ཏེ་ནེ་རྒྱལ་བ་ཙོང་ཁ་པའི་ཏེ་ནེ་དུས་མཆོད་ཁྱད་པར་ཅན་ཅི་ཨིན་ནོག་ཞུ་ཅིག་ན་ད་རྒྱལ་བ་ཙོང་ཁ་པ་ཏེ་ནེ་དགོངས་པ་ཆོས་དབྱིངས་སུ་རྫོགས་པའི་དུས་ཆེན། ཏེ་ནེ་སྐུ་བལྟམས་པའི་དུས་ཆེན། ཏེ་ནེ་ད་སངས་རྒྱས་པ་ཞུ་ན་ཏེ་ནེ་འགོག་པ་མྱ་ངན་ཏེ་ནེ་ཞི་བར་ཐོབ་པའི་ཏེ་ནེ་དུས་ཆེན་ཞུས་ཏེ་ང་དང་དུས་ཆེན་ཁྱད་པར་ཅན་སོང་པ་སང་ཏེ་ནེ་རྒྱལ་བ་ཙོང་ཁ་པའི་དུས་ཆེན་ཁྱད་པར་ཅན་ཞུ་ན་ཧ་ལ་ལེ། ཏེ་ནེ་བཅུ་པའི་25། ཏེ་ནེ་རྒྱལ་བ་ཙོང་ཁ་པ་ཏེ་ནེ་ 1357ལོར་མདོ་སྨད་ཏེ་ནེ་ཨ་མདོ་ཙོང་ཁའི་ཡུལ་དུ་ཡུམ་ཡབ་ཏེ་ནེ་སྐུ་འབུམ་རྒྱལ་དང་ཏེ་ནེ་ཡུམ་ཤིང་བཟའ་ཨ་ཇོ་གཉིས་ཀྱི་སྲས་སུ་ཏེ་ནེ་རྟགས་རྟེན་འབྲེལ་མང་པོ་ཞིག་དང་མཉམ་པོ་ཏེ་ནེ་ང་དང་ཏེ་ནེ་སྐུ་འཁྲུངས་པ་མཛད་དེ་ནོག། ཏེ་ནང་ནེ་རྟགས་ཁྱད་པར་ཅན་ཅིག་ཅི་ཨིན་ནོག་ཞུ་ན་ལེ། སྐུ་བལྟམས་ཏེ་སྟིང་ནེ་ད་སྐུ་བལྟམས་ཀྱི་ཆ་ཅིག་ན་ཏེ་ནེ་རྒྱལ་བ་ཙོང་ཁ་པའི་ཏེ་ནེ་ཀའོ་ཏེ་ནེ་ང་དང་ཁང་པའི་མདུན་པོ་ཁོ་རང་ན་ཏེ་ནེ་ང་དང་ཏེ་ནེ་ཤིང་སྡོང་ཡོད་ཀྱག་ཞུ་ན་ཧ་ལ། ཏེ་ཤིང་སྡོང་པོ་ཏེ་ནེ་རེ་རེ་ཀ་ནེ་ཏེ་ནེ་ལོ་མ་རེ་རེ་ཀ་ནེ་ཏེ་ནེ་ཨོཾ་ཨ་ར་པ་ཙ་ན་དྷཱིཿ་ཟེར་ཁན་ནི་ཏེ་ནེ་དྷཱིཿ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 ་ཡི་གེ་ཞིག་ཀྱང་ཏེ་ནེ་ང་དང་ཏེ་ཟུག་མཇལ་ཀྱག་ཞུ་ཁན་ཅིག་ནང་ཏེ་ནེ་རྒྱལ་བ་ཏེ་ནེ་ཙོང་ཁ་པ་སྐུ་བལྟམས་ཟེར་ཅིག་ནང་ཏེ་ནེ་ཏེ་ལོ་མ་གོན་ཁན་རྗེ་བཙུན་འཇམ་པའི་དབྱངས་མཇལ་ཁ་ཟེར་ཁན་ཅིག་ད་ཟུག་གི་ང་དང་ཞལ་རྒྱུན་ཙོགས་པོ་གཉིས་ཡོང་འདུག། ཕྱག་དཔེ་མང་ཆེ་ནང་ནེ་ཏེ་ནེ་འོ་ད་དྷཱིཿ་བོ་ཡོད་ཀྱག་ཞུ་ཁན་བོ་ཕྱག་དཔེ་ནང་ནེ་ཡོང་ན་ཧ་ལ་ལེ། ད་རྒྱལ་བ་རིན་པོ་རྒྱལ་བ་ཏེ་ནེ་ཙོང་ཁ་པའི་ཏེ་ནེ་ང་དང་ལོ་རྒྱུས་ཀུན་ནི་ནང་ཏེ་ནེ་དྷཱིཿ་ཟེར་ཁན་ནི་ཡི་གེ་མཇལ་ཀྱག་ཟེར་ཁན་ནི་ང་དང་ཏེ་ནེ་ཡོད་དེ་ནོག་ཧ་ལ་ལེ། ད་ཏེ་སྐྱོད་པ་སང་སྐུ་ཆུང་དུས་ནེ་ཆ་ནེ་པེ་རྒྱལ་བ་ཙོང་ཁ་པ་ཁྱེད་དེ་ན་པེ་ཆོས་སི་བྱ་བ་ཅོ་ཅེས་དང་ཏེ་ནེ་ང་དང་སེམས་ཏེ་ནེ་ད་ང་དང་འགྱུར་བ་བཏང་ཅེས་སི་ཕྱག་ལས་མཛད་ཅེས་པོ་ལ་མ་ནེ་པེ་ཆུང་དུས་ནེ་ང་དང་ཏེ་ནེ་དོ་སྣང་ཅན་ཅིག་དང་དོན་གཉེར་ཅན་ཅིག་བཞུགས་ཏེ་ཡོད་ཀྱག་ཞུ་ནོག་ཧ་ལ་ལེ། ཏེ་སྐྱོད་པ་སང་ཏེ་ནེ་རྒྱལ་བ་ཙོང་ཁ་པ་ཏེ་ནེ་ཆུང་དུས་ནེ་ཏེ་ནེ་ང་དང་ཆོས་ལ་ཏེ་ནེ་ཧ་ཅང་ཏེ་ནེ་ཐུགས་སྣང་མཛད་ཁན་ཅིག་བཞུགས་ཏེ་ཡོད་ཀྱག་ཞུ་ནོག་ཧ་ལ་ལེ། ཏེ་ནེ་ད་རྒྱལ་བ་ཙོང་ཁ་པ་བལྟམས་ཏེ་ཏེ་ནེ་དགུང་ལོ་3་མ་སྐྱོད་ད་ཅིག་ན་ཀརྨ་པ་ཏེ་ནེ་རོལ་པའི་རྡོ་རྗེ་ལས་ཏེ་ནེ་ཡོངས་རྫོགས་དགེ་བསྙེན་གྱི་སྡོམ་པ་བཞེས་ཟེར་ཀྱག་ཧ་ལ་ལེ། སྡོམ་པ་སལ་ཏེ་ནེ་སྡོམ་པ་གནང་སྟེ་སྟིང་ནེ་ཏེ་ནེ་མཚན་ལ་ཏེ་ནེ་ཀུན་དགའ་སྙིང་པོ་སལ་ཀྱག་ཞུ་ནོག་ཧ་ལ་ལེ། ཏེ་སྐྱོད་པ་སང་རྒྱལ་བ་ཙོང་ཁ་པ་ཏེ་ནེ་སྔན་མའི་མཚན་པོ་ཁྱེར་ཏེ་ན་ཏེ་ནེ་ཀུན་དགའ་སྙིང་པོ་ཞུ་ཀྱག་ཧ་ལ་ལེ། ཏེ་སྟིང་ནེ་དགུང་ལོ་7་ཙམ་ལ་སྐྱོད་ད་ཅིག་ན་ད་སྐུ་བལྟམས་ཏེ་སྟིང་ནེ་ཏེ་ནེ་དགུང་ལོ་7་ལ་སྐྱོད་ད་ཅིག་ན་ཏེ་ནེ་ཀའོ་ཏེ་ནེ་ཆོས་རྗེ་དོན་གྲུབ་རིན་ཆེན་ལས་ཏེ་ནེ་རྒྱལ་བ་ཙོང་ཁ་པ་ཏེ་ནེ་རྒྱལ་བ་ཙོང་ཁ་པའི་ཏེ་ནེ་ཁྱིམ་ཚང་ང་སྐྱོད་དེ་ཁྱིམ་ཚང་ཟེར་ན་ད་ནང་པའི་ནང་ཏེ་ནེ་རྒྱལ་བ་ཙོང་ཁ་པ་ཏེ་ནེ་སྐུ་བལྟམས་ཏེ་ཡོད་པ་སང་ཆུང་དུས་ནེ་ང་དང་ཏེ་ནེ་སྐྱོད་ད་ནེ་ཏེ་ནེ་ང་དང་ད་ཅི་ཞུ་ཆོག་ད་ ལོ་རྒྱུས་ཟེར་ན་མང་ཆེ་ན་ད་རྒྱལ་བ་ཙོང་ཁ་པ་དེ་ནི་ཆུང་ཙ་ནེ་དེ་ནི་ཡང་དགོན་པ་ཁྱེར་བཏང་ཅེས་ན་ཆུང་ཙ་ནེ་ང་ཏང་དེ་ནི་ནང་མ་བོར་ཁྱེར་བཏང་ཅེས་པོ་དེ་ནི་དེའོ་མ་ཏི་སྒམ་པོ་ཆོས་རྗེ་དོན་གྲུབ་རིན་ཆེན་ན་དེ་ནི་ཐུགས་མཁྱེན་པ་སང་དེ་ནི་དགུང་ལོ་7་ཙམ་དེ་ནི་ང་ཏང་དེ་ནི་ཡབ་ཡུམ་དང་མཉམ་པོ་དེ་ནི་དེ་ནི་ཀ་ཁོ་རང་ཡང་ང་ཏང་དེ་ནི་ཆོས་ཀྱི་བྱ་བ་ནང་ཀ་ཟུག་ཞུས་ན་དེ་ནི་ཡབ་ཡུམ་གཉིས་ཀྱི་དྲུང་ནས་དེ་ནི་ང་ཏང་ཀོ་ཙོགས་ཤིག་དེ་ནི་ང་ཏང་སློབ་གསོ་ཙོགས་ཤིག་ང་ཏང་དེ་ནི་སན་ཅེས་སི་ཕི་ཡ་དེ་ཀ་དེ་ནི་ལོ་7་ཙ་ཅིག་དེ་ནི་བོར་ར་མཛད་ཀྱག་ཞུ་ཅེས་ང་ཏང་དེ་མང་ཆེ་ང་ཏང་ཁོ་ན་ཡོང་ཅེས་ཧ་ལ་ལེ། དེ་སྐྱོད་པ་སང་དེ་ནི་དེའི་སྟེང་ནས་ད་ན་ལོ་7་ལ་ཕེབས་ས་ཅིག་ན་དེ་ནི་རྒྱལ་བ་ཙོང་ཁ་པའི་ཁྱིམ་ཚང་བ་དེ་ནི་ཆོས་རྗེ་དོན་གྲུབ་རིན་ཆེན་ཕེབས་པ་མཛད་དེ་ཡབ་ཡུམ་གཉིས་ལ་དེ་ནི་ཨི་ཕྲུ་གུ་དེ་ནི་ང་ས་ལ་མཛད་ཞུས་ཏེ་དེ་ནི་ཞུ་བ་ཕུལ་ལ་ཅིག་ན་དེ་ནི་ཡབ་ཡུམ་གཉིས་ཀྱིས་ཞལ་བཞེས་གནང་སྟེ་དེ་ནི་རྒྱལ་བ་ཙོང་ཁ་པ་དེ་ནི་ཆོས་རྗེ་དོན་གྲུབ་རིན་ཆེན་ལ་གནང་མཛད་དེ་ཆོས་རྗེ་དོན་གྲུབ་རིན་ཆེན་ནི་དེ་ནི་ཁོ་རང་དེ་ནི་སྒྲུབ་ཕུག་མཚམས་ཕུག་དེ་ཚོ་ང་དེ་ནི་ཁྱེར་མཛད་དེ་དེ་ནི་དེ་ན་དེ་ནི་ཁྲིད་དེ་ཁྱེར་ཏེ་ན་དེ་ནི་དགུང་ལོ་8་ཙམ་ལ་ཕེབས་ས་ཅིག་ན་ཆོས་རྗེ་དོན་གྲུབ་རིན་ཆེན་ནི་དེ་ནི་བར་མ་དེ་ནི་རབ་བྱུང་གི་དེ་ནི་ཚུལ་ཁྲིམས་ཀྱི་སྡོམ་པ་ཀའོ་དེ་ནི་དགེ་ཚུལ་གྱི་སྡོམ་པ་སལ་ལ་ས་རྒྱ་ལ་ལེ། དགེ་ཚུལ་གྱི་སྡོམ་པ་སལ་ཏེ་ན་དེའི་སྟེང་ནས་དེ་ནི་ཁོང་མཚན་ལ་དེ་ནི་རྒྱལ་བ་ཙོང་ཁ་པ་དེ་ནི་བློ་བཟང་གྲགས་པ་སལ་ལ་ས་རྒྱ་མཚན་ལ་བློ་བཟང་གྲགས་པ་ཞུ་ཅེས་པོ་དེ་ནི་དགེ་ཚུལ་གྱི་མཚན་ལ་བློ་བཟང་གྲགས་པ་སལ་བ་སང་དེ་ག་ནི་པ་ལ་དེ་ནི་རྒྱལ་བ་ཙོང་ཁ་པ་དེ་ནི་རྗེ་བློ་བཟང་གྲགས་པ་ཞུས་ཏེ་དེ་ནི་ང་ཏང་དེ་ནི་དེ་ཚོ་གི་དེ་ནི་མཚན་ནི་སལ་ལ་ས་རྒྱ་དེ་སྐྱོད་པ་སང་རྒྱལ་བ་ཙོང་ཁ་པ་ཞུ་ཅེས་པོ་ཅིག་དེ་ག་ནི་ནོ་ཧ་ལ་ལེ། ཡང་དེ་ནི་བླ་མ་དམ་པ་གཉིས་ཀྱི་གཉིས་ཀ་ནས་དེ་ནི་བཟུང་སྟེ་མདོ་སྔགས་ཀྱི་དེ་ནི་གཉིས་ཀ་དེ་ནི་ད་ཀའོ་དེ་ནི་ཆོས་རྗེ་དོན་གྲུབ་རིན་ཆེན་དང་དེ་ནི་ཀརྨ་པ་རོ་པའི་རྡོ་རྗེ་དེ་ནི་ང་ཏང་ཁོང་དེ་ནི་དགེ་བསྙེན་སྒྲུབ་པ་ས་ཀ་ནས་དེ་ནི་ཁོང་གཉིས་ཀའི་ཀ་ནས་དེ་ནི་ད་སྤེལ་ལེན་སྤེལ་ལེན་བྱས་ན་དེ་ནི་ད་མདོ་དང་སྔགས་ཀྱི་དེ་ནི་གདམས་པ་མང་པོ་ཞིག་གསན་ཏེ་དེ་ནི་དགུང་ལོ་17་ཚུགས་པ་དེ་ནི་སྐྱོད་ད་ཅིག་ན་དབུས་སུ་ཕེབས་ཀྱག་ཧ་ལ་ལེ། དེ་ནི་དབུས་སུ་ཕེབས་ཏེ་དེ་ནི་ད་རྣམ་ཐར་མང་པོ་ཞིག་ལ་ང་ཏང་སལ་ལ་མི་རུག། དེ་ནི་དགུང་ལོ་ཙམ་ཞིག་ཡིན་དུས་ཙམ་ཞིག་ཡིན་ཟེར་མཁན་པོ་ང་ཏང་སལ་ལ་མི་རུག། ཞལ་རྒྱུན་དུ་གསུངས་པ་ལྟར་ན་དེ་ནི་དགུང་ལོ་24་བཞུགས་ཧ་ལ་ལེ། ཞལ་རྒྱུན་ལ་དེ་ནི་དགུང་ལོ་24་ཙམ་ལ་དེ་ནི་པཎ་ཆེན་དེ་ནི་ཤཱཀྱ་ཤྲཱི་དེ་ནི་རྩ་བའི་མཁན་པོ་མཛད་དེ་ཧ་ལ་ལེ། རྩ་བའི་དེ་ནི་མཁན་པོ་མཛད་དེ་དེ་ནི་མཁན་པོ་དེ་ནི་ཚུལ་ཁྲིམས་རིན་ཆེན་དེ་ནི་ཡང་དེ་ནི་མཁན་པོ་མཛད་དེ་དེ་ནི་ད་དེ་ནང་ནས་ང་ཏང་དགེ་སློང་སྡོམ་པ་སྒྲུབ་པ་ཅིག་ན་ང་ཏང་མང་པོ་ཞིག་ཡོང་ཅིན་དེ་ནི་གསང་སྟོན་དགེ་བསྙེན་ཟེར་ར་ཙོགས་དེ་ནི་སློབ་དཔོན་ཟེར་ར་ཙོགས་ཡང་དེ་ནི་ང་ཏང་དེ་ནི་དགེ་སློང་སྒྲུབ་ས་ནི་ང་ཏང་དེ་ཚོ་མང་པོ་ཞིག་ལྟེ་བ་སྐྱོད་པ་སང་ལྟེ་བ་ནི་མཚན་གོ་ནི་ནོ་ཧ་ལ་ལེ། དགེ་སློང་སྒྲུབ་ས་ནི་དེ་ནི་མཁན་པོ་སུ་སུ་ཡོད་ཀྱག་ཞུ་ཡ་ཅིག་ན་དེ་ནི་པཎ་ཆེན་ཤཱཀྱ་ཤྲཱི་དང་མཁན་པོ་ཚུལ་ཁྲིམས་རིན་ཆེན་དེ་ནི་མཁན་པོ་ཤེས་རབ་མགོན་པོ་སོགས་དེ་ནི་ལས་ཀྱི་སློབ་དཔོན་གནང་སྟེ་དེ་ནི་སྡོམ་བརྩོན་བསོད་ནམས་རྡོ་རྗེ་གསང་སྟོན་སྟོན་པའི་སློབ་དཔོན་མཛད་དེ་དེ་ནི་ཁ་སྐོང་འོས་པ་གྲངས་ཚང་བའི་དེ་ནི་དགེ་འདུན་མང་པོ་ཞིག་དེ་ནི་ང་ཏང་རྒྱལ་བ་ཙོང་ཁ་པའི་མདུན་ལ་བཞུགས་ཏེ་དེ་ནི་དགེ་བསྙེན་གྱི་སྡོམ་པ་བཞེས་ད་མཛད་ཀྱག་ཞུ་ནོ་ཧ་ལ་ལེ། དགེ་བསྙེན་གྱི་སྡོམ་པ་དེ་ནི་ཚུལ་ཁྲིམས་བསླབ་པ་གསུམ་ལ་དེ་ནི་ང་ཏང་དེ་ནི་ཐུགས་རྒྱུད་དུ་ཡོངས་སུ་ཆུབ་པར་མཛད་དེ་དེ་ནི་ང་ཏང་དགེ་སློང་གི་སྡོམ་པ་སྒྲུབ་ཚར་ཏེ་སྟིང་ནས་དེ་ནི་དགུང་ལོ་24་ལ་ཕེབས་པ་བྱས་ན་དེ་ནི་ང་ཏང་དེ་ནི་ཕྱག་དཔེ་ཡོང་ཅིན་ཀའོ་དེ་ནི་ད་ཕྱག་དཔེ་གཟིགས་སྐར་མང་ཆེ་དགེ་འདུན་པ་གྲྭ་པ་གུན་ལ་མང་ཆེ་མཁྱེན་ན་ནོག། ཀའོ་དེ་ནི་གསེར་ཕྲེང་ཞུ་ཅིན་ཧ་ལ་ལེ། དགུང་ལོ་24་ཡ་དེ་ནི་གསེར་ཕྲེང་ཟེར་མཁན་ནི་དེ་ནི་དེ་འོ་དེ་ཕྱག་དཔེ་འོ་དེ་ནི་ལྗགས་རྩོམ་མཛད་ད་མཛད་ཀྱག། དེ་ནི་ཕྱག་དཔེ་དེ་ནི་པོ་སྟོད་ཆ་སྨད་ཆ་ཞུས་ཏེ་དེ་ནི་གསེར་གྱི་ཕྲེང་བ་འོ་དེ་ནི་སྟོད་ཆ་སྨད་ཆ་གཉིས་སོང་ཅིན་དེ་ནི་དེ་འོ་དེ་ནི་དགུང་ལོ་24་ཡ་ཕེབས་ས་ཅིག་ན་ཁོང་ནི་དེ་འོ་ང་ཏང་ལྗགས་རྩོམ་མཛད་ད་མཛད་དོ་དེ་འོ་དེ་ནི་དང་ས་གདན་ས་གསུམ་ཀའི་ནང་དེ་ནི་མ་ནི་དཔེ་བསླབ་པ་སློབ་ཚན་དེ་ནི་བཤད་གྲྭ་ཚང་མའི་ནང་དེ་འོ་ང་ཏང་སྤེལ་ཏེ་ཡོད་ཀྱག། དེ་ཕྱག་དཔེ་འོ་མཇལ་ན་དེ་ནི་ཧ་ལས་ཤིག་ཡ་ཕར་ཕྱིན་ནི་སྐོར་ཡིན་ནོག། དེ་འོ་དེ་ནི་གསེར་གྱི་ཕྲེང་བ་ཞུ་མཁན་པོ་དེ་ནི་རྒྱལ་བ་ཙོང་ཁ་པའི་མཛད་མཁན་ནི་དེ་ནི་གསེར་ཕྲེང་ཟེར་མཁན་པོ་དེ་ནི་རྩོམ་མ་མཛད་དོ་ཞུ་ན་དགུང་ལོ་24་ཡ་ཕེབས་ས་ཅིག་ན་ཧ་ལ་ལེ། དེ་འོ་ང་ཏང་རྩོམ་མ་མཛད་དོ་དེ་ནི་རྒྱལ་བ་ཙོང་ཁ་པ་དེ་ཉིད་ཀྱི་འཇིག་རྟེན་དུ་བྱོན་པའི་དེ་ནི་དགོངས་པ་ནི་སངས་རྒྱས་ཀྱི་བསྟན་པ་དེ་ནི་རྒྱལ་བ་ཙོང་ཁ་པ་དེ་ནི་དཔེ་འཇིག་རྟེན་དུ་བྱོན་དགོས་པའི་དོན་དག་པོ་དེ་ནི་ཅི་ཡང་ནོག་ཞུ་ན་སངས་རྒྱས་ཀྱི་བསྟན་པ་ལ་དེ་ནི་བྱ་བ་མཛད་པ་འབའ་ཞིག་མ་གཏོགས་དེ་ནི་ང་ཏང་གཞན་མ་ང་ཏང་མ་ནི་མེད། བྱ་བ་འབའ་ཞིག་ཟེར་གྱི་ན་ད་བྱ་བ་དེ་ནི་སངས་རྒྱས་ཀྱི་བསྟན་པ་དར་ཅེས་དང་དེ་ནི་སངས་རྒྱས་ཀྱི་བསྟན་པ་འཇིག་རྟེན་དུ་ང་ཏང་དེ་ནི་འཕེལ་བཅུག་ཅེས་སི་བསམ་པ་གཅིག་པོ་མ་གཏོགས་གཞན་མ་ཅང་མེད་མོལ་ཏེ་ད་ང་ཏང་དམ་བཅའ་ཚོགས་དུས་ཤིག་མཛད་ད་མཛད་དོ་ལེ། དེ་ཡང་ཕྱོགས་རེ་ཙམ་མ་ཡིན་པར་དེ་ནི་དཔེ་དེ་ཡང་དེ་ནི་དཔེ་སེམས་ཅན་དེ་ནི་ཕྱོགས་རེ་ཁོ་གཉིས་གཉིས་ནི་ཁོ་གཉིས་དེ་ནི་དཔེ་ གཉེན་དྲུང་ཡིན་ཁོ་གཉེན་མཛའ་བོ་མཛའ་བོ་དེ་ཟུག་མ་ནེ་མ་ཟེར་ར་དེ་ནེ་ཀ་ཟུག་ཞིག་གི་སེམས་ཅན་ལ་ཕན་ཡང་ཕན་ཅེས་ཤིག་གི་བྱ་བ་ཡོད་ན་ཡང་དེ་ཚང་མ་དེ་ནེ་ང་དང་རྒྱལ་བ་ཙོང་ཁ་པ་ཆེན་པོས་མཛད་དེ་དེ་ནེ་དཔེ་དུས་དེ་ནེ་དཀགས་པའི་དུས་ཤིག་ག་དུས་མ་དེ་ནེ་ཉམ་ཐག་པའི་དུས་ཤིག་ག་དེ་ནེ་ང་དང་དེ་ནེ་འོ་དེ་ནེ་རྒྱལ་བ་ཙོང་ཁ་པས་དེ་ནེ་ང་དང་དེ་འོ་དེ་གསེར་གྱི་ཕྲེང་བ་ཞུ་མཁན་པོ་དེ་ནེ་ང་དང་དེ་རྩོམ་མ་མཛད་དོ་ཧ་ལ་ལེ། དེ་སྐྱོད་པ་སང་དེ་ནེ་དུས་ཀ་རི་ཀ་ནེ་དེ་ནེ་གསང་བ་འདུས་པའི་འདུལ་བ་ཀ་རི་ཀ་ནེ་གསུངས་པའི་དེ་ནེ་ང་དང་གསང་བ་འདུས་པའི་དེ་ནེ་མདོ་དང་བསྟན་བཅོས་མཐའ་དག་གང་ཟག་གཅིག་ལ་འཚང་རྒྱ་བའི་ཆ་རྐྱེན་དུ་དེ་ནེ་ང་དང་དེ་ནེ་ཁྱེར་ཤེས་པའི་དེ་ནེ་ཐུབ་པའི་བསྟན་པ་ཡོངས་སུ་རྫོགས་པའི་དེ་ནེ་སྲོལ་བཟང་པོ་མཛད་དེ་ནོག་ཞུས་ཏེ་རྒྱལ་བ་ཙོང་ཁ་པས་ཧ་ལེ། དུས་གཅིག་ལ་དེ་ནེ་མདོ་དང་སྔགས་ཀྱི་དེ་ནེ་ང་དང་དེ་ནེ་བསྟན་བཅོས་ཚང་མ་དེ་ནེ་གང་ཟག་གཅིག་ལ་དེ་ནེ་དཔེ་ད་དཔེ་འོ་དེ་ན་གསེར་གྱི་ཕྲེང་བ་ཁོ་རང་དེ་ནེ་དུས་དེ་དཔེ་ཀ་ཟུག་ཞིག་ན་དུས་དེ་ནེ་བཟང་དཔེ་གཅིག་ག་དེ་ནེ་གང་ཟག་གཅིག་དེ་ནེ་ཚེ་གཅིག་ག་ལུས་གཅིག་ག་དེ་ནེ་ང་དང་དེ་ནེ་འོ་དེ་ཟུག་གི་དེ་ནེ་སངས་རྒྱས་ཐུབ་ཅེས་སི་སངས་རྒྱས་ཀྱི་དེ་ནེ་ཆ་རྐྱེན་དུ་འགྲོ་ཐུབ་ཅེས་སི་དེ་ནེ་ང་དང་དེ་ནེ་ཐུབ་པའི་བསྟན་པ་ཡོངས་སུ་རྫོགས་པ་དེ་ནེ་སྲོལ་བཟང་པོ་ཅིག་འོ་དེ་ན་ང་དང་དེ་ནེ་གསེར་གྱི་ཕྲེང་བའི་ནང་མཛད་དེ་ཡོད་ཀྱག་ཞུས་ཏེ་ཡིན་ཅིག་འདུག་ཧ་ལ་ལེ། ད་གངས་རིའི་ཁྲོད་དུ་ཡང་བྱོན་པའི་སྐབས་ནི་བྱོན་པས་དེ་ནེ་མཁས་གྲུབ་སུ་ཡིས་ཀྱང་གསལ་བར་བྱེད་མ་ནུས་པ་འདི་ཉིད་གདུལ་བྱ་སྐལ་བ་དང་ལྡན་པ་རྣམས་ལ་ཉི་མ་ལྟར་གསལ་བར་མཛད་པ་ཉག་གཅིག་ཡིན་ཞུས་ཏེ་ཧ་ལ་ལེ། ད་དཔེ་གངས་རིའི་ཁྲོད་དུ་ཡོད་ཅིག་ན་ད་དཔེ་བོད་གངས་ཅན་གྱི་ལྗོངས་སུ་དེ་ནེ་དཔེ་མཁས་གྲུབ་དེ་ནེ་སུ་གཅིག་ཀྱང་དེ་ནེ་མཛད་མ་ཡིན་ཀ་སུ་གཅིག་ཡིན་ཀྱང་དེ་ནེ་ང་དང་དེ་ནེ་དེ་ཟུག་ཞིག་ང་དང་དེ་ནེ་མཛད་མ་ཡིན་ཀ་ནེ་དེ་ནེ་དཔེ་གདུལ་བྱ་ལ་དེ་ནེ་སྐལ་བ་དང་ལྡན་པ་རྣམས་ལ་དེ་ནེ་ཉི་མ་ལྟར་གསལ་བར་བྱེད་མཁན་པོ་དེ་ནེ་སུ་ཡིན་ཀྱག་ཟེར་ན་དེ་ནེ་རྒྱལ་བ་ཙོང་ཁ་པ་ཁོ་རང་ཉག་གཅིག་མ་ནེ་མེད་ཞུས་ཏེ་ཧ་ལ་ལེ། དེ་ནེ་དགུང་ལོ་57ལ་དེ་ནེ་དགའ་ལྡན་ལ་དགོན་པ་དེ་ནེ་ཕྱག་བཏབ་པ་མཛད་ཀྱག་ཞུ་ནོག་ཧ་ལ་ལེ། ད་ས་དགའ་ལྡན་དགའ་ལྡན་ཞུ་མཁན་ནི་དེ་ནེ་དགའ་ལྡན་དགོན་པ་སེ་ར་འབྲས་སྤུངས་དགའ་ལྡན་ཞུ་མཁན་ནི་ད་གོ་མ་ད་དེ་ནེ་དགའ་ལྡན་དགོན་པ་ཕྱག་བཏབ་པ་མཛད་ཀྱག་ཞུ་ནོག་ཧ་ལ་ལེ། དེ་ནེ་བཟུང་གཙོ་བོ་དེ་ནེ་དགའ་ལྡན་དུ་དེ་ནེ་ཅི་ཟེར་ཆོག་ད་བཞུགས་གདན་ཆགས་ཏེ་དེ་ནེ་དེ་ན་རུ་དེ་ནེ་དགུང་ལོ་མང་པོ་ཞིག་དེ་ནེ་དགའ་ལྡན་དགོན་པ་དེ་ནེ་བཞུགས་ས་མཛད་ཀྱག་ཞུ་ནོག་ཧ་ལ་ལེ། ཡང་གསུང་སྲོལ་ཅིག་ལ་རྒྱལ་བ་ཙོང་ཁ་པ་དེ་ནེ་བསྟོད་ཆེན་བཞི། དེ་ནེ་ང་དང་བསྟོད་ཆེན་བཞི་ཡོད་ཀྱག་ལེ། དེ་ནེ་འཇམ་པའི་དབྱངས་བསྟོད་པ། དེ་ནེ་རྒྱལ་བ་བྱམས་པ་བསྟོད་པ། དེ་ནེ་ད་ལོ་ལ་སངས་རྒྱས་བཅོམ་ལྡན་འདས་ལ་བསྟོད་པ། དེ་ནེ་སྤྱན་རས་གཟིགས་ལ་བསྟོད་པ་ཞུས་ཏེ་ང་དང་དེ་ནེ་བསྟོད་ཆེན་བཞི་ཡོང་ཅིང་དེ་བཞི་ལ་དེ་ནེ་བསྟོད་ཆེན་བཞི་ཞུ་ནོག་ཧ་ལ་ལེ། སྐྱོད་ཙ། དེ་ནེ་ཀ་བོ་དེ་ནེ་རྒྱལ་བ་དེ་ནེ་སངས་རྒྱས་བཅོམ་ལྡན་འདས་ལ་བསྟོད་པ་ཁྱེར་ཏེ་ན་རྟེན་འབྲེལ་བསྟོད་པ་སོང་། འཇམ་པའི་དབྱངས་ལ་བསྟོད་པ་ཁྱེར་ཏེ་ན་དེ་ནེ་འཇམ་དབྱངས་བསྟོད་སྤྲིན་རྒྱ་མཚོ་སོང་། རྒྱལ་བ་བྱམས་པ་ཁྱེར་ཏེ་ན་དེ་ནེ་འཇམ་པའི་བསྟོད་ཆེན་པོ་སོང་ཧ་ལ་ལེ། དེ་ནེ་སྤྱན་རས་གཟིགས་ལ་བསྟོད་པ་ཁྱེར་ཏེ་ན་འཕགས་བསྟོད་ཞུས་ཏེ། འཕགས་བསྟོད་པོ་སྤྱན་རས་གཟིགས་ལ་བསྟོད་པ་ནོག། དེ་བཞི་ལ་དེ་ནེ་ང་དང་དེ་ནེ་བསྟོད་ཆེན་བཞི་ཞུ་ནོག་ཧ་ལ་ལེ། དེ་ནེ་གསུང་སྲོལ་ནང་ནེ་དང་པོ་ནི་དེ་ནེ་སངས་རྒྱས་ལ་བསྟོད་པ་རྟེན་འབྲེལ་བསྟོད་པ་སོང་ཧ་ལ་ལེ། དེ་ནེ་དེའོ་སྐར་མ་རྣམ་ད་ཡིན་ན་ཁ་ཅིག་གི་ཞུ་སྲོལ་ཅིག་ག་དེ་ནེ་རྣམ་རྒྱལ་མ་བསྟོད་པ་དེ་ནེ་ས་སོན་རི་གོང་མ་ནང་ད་ནི་དེ་སྤྱན་རས་གཟིགས་ཀྱི་བསྟོད་པ་གཉིས་ཀ་ཙ་པིག་སྤེ་ར་ཙ་པིག་ཞིག་ཉུང་ཅིག་ཡོང་ཅིང་དེ་སྐྱོད་པ་སང་མང་ཆེ་དེ་ནེ་ཡོངས་གྲགས་ཀ་དེ་ནེ་རྣམ་རྒྱལ་མ་བསྟོད་པའོ་དེ་ནེ་ས་སོན་རི་གོང་མ་ཞུ་མཁན་པོ་ཡིན་ཀྱག། དེ་བཞི་ལ་དེ་ནེ་བསྟོད་ཆེན་བཞི་ཞུས་ཏེ་ཧ་ལ་ལེ། དགུང་ལོ་50ལ་ཕེབས། 57ལ 53ལ་ཕེབས་ས་ཅིག་ན་དེ་ནེ་འོ་དེ་བསྟོད་ཆེན་བཞི་ཡི་དེ་ནེ་ང་དང་རྒྱལ་བ་ཙོང་ཁ་པས་དེ་ནེ་ང་དང་མཛད་ད་མཛད་ཀྱག། དེ་སྐྱོད་པ་སང་དེ་བོ་མ་ནེ་རྩ་ཆེན་ནི་ཀྱག་ཧ་ལ་ལེ། དེ་ནེ་དགའ་ལྡན་དེ་ནེ་དགའ་ལྡན་གྱི་སྐྱེ་དགུ་སྒྲུབ་ཕྱོགས་དང་། དེ་ནེ་རྫིང་ཕྱིའི་བྱམས་པ་རྫིང་ཕྱི་ཟེར་མཁན་པོ་དེ་ནེ་ང་དང་དེ་ནེ་ཡུལ་ཅིག་གི་མཚན་ཅིག་ཡིན་ཀྱག། རྫིང་ཕྱིའི་བྱམས་པ་དེ་ནེ་ང་དང་རྒྱལ་བ་བྱམས་པ་དེ་ནེ་དཔེ་སྐུ་བརྙན་དེ་ནེ་དཔེ་བོད་གངས་ཅན་གྱི་ལྗོངས་སུ་དེ་ནེ་དཔེ་མེད་མཁན་ནི་དེ་ནེ་དཔེ་ཧ་ལས་ཤེས་ཤིག་དེ་ནེ་རྒྱལ་བ་བྱམས་པའི་བཞུགས་ཏེ་ཀྱག་ལེ། དེ་བྱམས་པ་དེ་ནེ་དཔེ་གསེར་དང་དངུལ་ཙོགས་ཕུལ་ཏེ་དེ་ནེ་ང་དང་དེ་བོ་དེ་ནེ་བཞུགས་སོ་ཕུལ་ལ་མཛད་ཀྱག། དེ་བོ་མ་ནེ་དཔེ་མཛད་ཆེན་ཆེ་ནང་ནེ་ཡང་གཅིག་ཡིན་ཀྱག་ལེ། མཛད་ཆེན་ཆེ་བ་བཞིའི་ནང་ནེ་ད་གཅིག་ཡིན་ཀྱག་ལེ། མཛད་ཆེན་བཞི་ཡོང་ཅེན་པ་ང་དང་རྒྱལ་བ་ཙོང་ཁ་པའི་མཛད་ཆེན་བཞི་ཞུས་ཏེ་ཡོང་ཅེན་ལེ། དེ་ནེ་དགའ་ལྡན་གྱི་དཀྱིལ་འཁོར་སྒྲུབ་ཕྱོགས་དང་གཅིག། རྫིང་ཕྱིའི་བྱམས་པ་དེ་ནེ་བཞུགས་སོ་ཕུལ་ཅེས་དང་གཉིས། དེ་ནེ་ལྷ་ས་ལ་དེ་ནེ་ཆོ་འཕྲུལ་སྨོན་ལམ་ཆེན་པོ་དེ་ནེ་བཙུགས་པ་མཛད་ཀྱག་ལ་ལེ། དེ་ནང་གསུམ། དེ་ནེ་ཉལ་གྱི་ལུང་ར་ཆེན་མོ་དང་བཞི་ཟེར་ཏེ། ཉལ་གྱི་ལུང་ར་ཆེན་མོ་བཞི་དང་དེ་བཞི་ལ་དེ་ནེ་རྒྱལ་བ་ཙོང་ཁ་པས་དེ་ནེ་མཛད་ཆེན་བཞི་དང་བསྟོད་ཆེན་བཞི་ཟེར་ད་སྐད་གྲགས་ཆེ་ཤོས་པོ་དེ་བརྒྱད་པོ་ཡིན་ཀྱག་ཧ་ལ་ལེ། བསྟོད་ཆེན་བཞི་དང་མཛད་ཆེན་བཞི་ཞུ་མཁན་པོ་དེ་ནེ་རྒྱལ་བ་ཙོང་ཁ་པས་དེ་ནེ་མཛད་ཆེན་ནི་ནང་ནེ་ད་དཔེ་སྐད་གྲགས་ཆེ་བཞི་སོང་པ་སང་དེ་ཡི་གེ་དེ་ནེ་དམིགས་བསལ་ལེ། དེ་ནེ་ང་དང་ཕིང་ཡང་ས་དེ་འདུག། དག་ས་རྒྱལ་བ་ཙོང་ཁ་པའི་དེ་ནེ་འགྲེལ་པའི་ནང་ ད་ཅི་ཟེར་ཞིག་ཟུག་པ་ནང་ནས་ཏེ་སྐྱོད་པ་སང་ཏེ་འོང་ཏེ་ནེ་མ་ཁག་ཆེན་སོང་པ་སང་ཏེ་ནེ་ཏེ་ཀ་ཕིང་ཡང་མཛད་དེ་འདུག་ཧ་ལ་ལེ། ཏེ་ནེ་གཞན་ཡང་ཁོང་གི་ཏེ་ནེ་གསུང་ཏེ་ནེ་པོ་ཏི་ཏེ་ནེ་18་བཞུགས་ཏེ་ཡོད་ཀྱག། ཏེ་ནེ་ན་ནིང་ཏེ་ནེ་རྒྱལ་བ་རིན་པོ་ཆེ་ཏེ་ནེ་སེ་ར་འབྲས་སྤུངས་དགའ་ལྡན་ཚང་ཀ་ལ་སྤེ་ལེན་སྤེ་ལེན་བྱས་ནེ་ང་དང་ཏེ་ནེ་གསུང་ཆོས་སལ་ལ་མཛད་ཀྱག། ཏེ་ཚང་མ་ཁྱེར་ཏེ་ན་ཏེ་ནེ་རྒྱལ་བ་ཙོང་ཁ་པའི་ཏེ་ནེ་ལམ་རིམ་ཆེན་པོ་ལ་སོགས་པ་ཏེ་ནེ་རྒྱལ་བ་ཙོང་ཁ་པའི་ཏེ་ནེ་ང་དང་ཅི་ཟེར་ཞུ་ལམ་རིམ་ཏེ་ནེ་ཁྲིད་ཆེན་100་ཟེར་ཏེ་ཁྲིད་ཆེན་100་ད་ཁོ་རང་སོ་སོ་ནོག། ཏེ་ཀ་ཏེ་ནེ་ཡང་ང་དང་ཏེ་ནེ་སྡོམ་བཏང་ན་ཏེ་ནེ་པོ་ཏི་18་ཙོགས་ཤིག་བཞུགས་ཏེ་ཡོད་ཀྱག་ཧ་ལ་ཟེར། ཏེ་ནེ་ས་ན་1419་ལོ་ཏེ་ནེ་ཕག་ལོའི་སྟོད་ལ་ལྷ་སར་བྱོན་ཏེ་འབྲས་སྤུངས་དང་ཏེ་ནེ་སེ་ར་རུ་ཕེབས་ནས་མདོ་སྔགས་ཀྱི་ཆོས་མང་དུ་གསུངས་པར་མཛད་ཞུས་ཏེ་ཧ་ལ་ལེ། ཏེ་ནེ་1419་ལོ་ཏེ་ནེ་སེ་ར་འབྲས་སྤུངས་ཀུན་ལ་ཏེ་ནེ་སྤེ་ལེན་སྤེ་ལེན་བྱས་ནེ་ཕེབས་ཏེ། ཏེ་ཙ་ན་དགུང་ལོ་བན་ཅིག་ག་ཕེབས་ཚར་ཏེ་ནོག་ཧ་ལ་ལེ། ཏེ་ནེ་ཏེའི་དུས་ལ་ཏེ་ནེ་འོ་ཏེ་དགེ་འདུན་ཚང་མ་ལ་ཏེ་ནེ་དུས་མང་ཙམ་ཞིག་ཡོད་འགྲོ་ང་དང་པོ་ཏེ་ཏེ་ནེ་སེ་ར་འབྲས་སྤུངས་དགའ་ལྡན་ཏེ་འོ་ལ་སྐོར་ར་སྐོར་རེ་སྐོར་རེ་བྱས་ན་ཏེ་ནེ་ང་དང་ཏེ་ནེ་ཆོས་མང་པོ་གསུང་བ་མཛད་དོ་ཧ་ལེ། ཏེ་ནེ་སླར་ཏེ་ནེ་ཡང་ལོ་ཁ་ཅིག་གི་སྟིང་ནེ་ཏེ་ནེ་ཡང་སླར་ཏེ་ནེ་དགའ་ལྡན་ལ་ཕེབས་ཏེ་ཏེ་ནེ་ཐུབ་དབང་ཚུལ་ཁྲིམས་ཉི་མའི་དྲུང་དུ་ཏེ་ནེ་མཆོད་འབུལ་མང་པོ་བཅོས་ཏེ་ཧ་ལ་ལེ། ཐུབ་དབང་ཚུལ་ཁྲིམས་ཉི་མ་ཞུ་མཁན་པོ་ད་ཐུབ་པའི་དབང་པོ་ཧ་ལ་ལེ། ཏེའི་དྲུང་དུ་ཏེ་ནེ་མཆོད་འབུལ་དང་ཏེ་ནེ་བསྔོ་བ་སྨོན་ལམ་རྒྱ་ཆེར་མཛད། ཧ་ལ་ལེ། ཏེ་ནེ་སྐུ་བེར་དང་དབུ་ཞྭ་གཉིས་ཏེ་ནེ་གསེར་གྱི་ཐོ་ཏེ་ནེ་རྒྱལ་ཚབ་དར་མ་རིན་ཆེན་ལ་གནང་སྟེ། ཏེ་གསེར་གྱི་ཐོ་ཞུ་ན་ཏེ་ནེ་ཁོང་ནི་དགེ་ཕྲུག་ཏེ་ནེ་རྒྱལ་ཚབ་དར་མ་རིན་ཆེན་དང་མཁས་གྲུབ་དགེ་ལེགས་དཔལ་བཟང་པོ་གཉིས་པོ་ད་ཡོད་དེ་མེད་དེ་ཁོང་ནི་དགེ་ཕྲུག་ནང་ནེ་ད་སློབ་མ་ཏེ་པེ་ད་པེ་ཧྲས་ཀྱི་ཐོ་ཙོགས་ཤིག་ཧྲས་སེ་ཏེ་ནེ་པེ་ཧྲོག་པོ་ཁོ་རང་ཙོགས་ཤིག་ཏེ་ནེ་ང་དང་མཛད་དེ་ཁོང་གཉིས་ཀ་ཏེ་ནེ་ཡིན་ཀྱག་ཧ་ལ་ལེ། ཏེ་ནེ་སྐུ་བེར་ཞུ་ཅེ་ན་ཏེ་ནེ་དགུང་ལོ་འབྲས་སྤུངས་ཕེབས་ཟེར་ནེ་ཕྱག་ཡོད་ཀ་ནེ་ཏེ་ནེ་ང་དང་ཏེ་ནེ་སྐུ་བེར་པོ་ནང་ཏེ་ནེ་དབུ་ཞྭ་གཉིས་ཀ་སྤུ་ཏེ་ནང་ཏེ་ནེ་ཧྲས་ཀྱི་ཐོ་ཏེ་ནེ་རྒྱལ་ཚབ་དར་མ་རིན་ཆེན་ལ་གནང་སྟེ་ཏེ་ནེ་རྒྱལ་ཚབ་ཏུ་དབང་བསྐུར་ཀྱག་ཧ་ལ་ལེ། ད་རྒྱལ་བ་ཙོང་ཁ་པའི་རྒྱལ་ཚབ་པ་ཏེ་ནེ་དགའ་ལྡན་ཏེ་ནེ་དགོན་པ་ཏེ་ནེ་ཁོང་ཏེ་ནེ་ཉིད་ཚབ་ཟིན་ཞུས་ཏེ་ཏེ་ནེ་ཨི་ཟུག་ཁོང་ཏེ་ནེ་ཚབ་བསྐོ་ལ་མཛད་དེ་བསྐོ་བཞག་མཛད་དེ་ཏེ་ནེ་ཀའོ་ཏེ་ནེ་བོད་ཟླ་10་པའི་ཚེས་པ་25་ཡང་ན་ཐོ་རེའི་ཚེས་པ་22་ཞག་ག་ཏེ་ནེ་གཟིམ་ཤག་འོད་གསལ་ཕུག་ཏུ་ད་ནི་རྒྱལ་བ་ཙོང་ཁ་པ་ཁོ་རང་ཏེ་ནེ་བཞུགས་ས་ཏེ་ནེ་གཟིམ་ཁང་ཏེ་ནེ་འོད་གསལ་ཕུག་ཏུ་ཏེ་ནེ་དགོངས་པ་ཆོས་དབྱིངས་སུ་ཐིམ་པའི་དུས་ཆེན་ཁྱད་པར་ཅན་ཅིག་ཁེལ་ཀྱག་ཧ་ལ་ལེ། ཐོ་ལེ་1420་ལྕགས་ཕག་ཧ་ལ་ལེ། ལྕགས་ཁྱི་ལོར་ཏེ་ནེ་ཟླ་བ་10་པའི་ཚེས་ཉིན་དགའ་ལྡན་དུ་ཏེ་ནེ་རྡོ་རྗེ་སློབ་དཔོན་བརྒྱ་ཕྲག་དུ་མས་ཏེ་ནེ་གསང་བདེ་འཇིགས་གསུམ་གྱི་གསང་བདེ་འཇིགས་གསུམ་དང་ཀྱེ་རྡོར་དང་དུས་འཁོར་དང་ཚེ་དཔག་མེད་དང་སྐུ་རིམ་སོགས་ཀྱི་ཏེ་ནེ་དཀྱིལ་འཁོར་ལ་བརྟེན་པའི་ཏེ་ནེ་སྒྲུབ་མཆོད་མང་པོ་ཞིག་ཏེ་ནེ་རྒྱལ་བ་ཙོང་ཁ་པའི་དགོངས་རྫོགས་པ་ཏེ་ནེ་པེ་ཧ་ལས་ཤེས་སེ་ཏེ་ནེ་ང་དང་སྐྱེས་ཆེན་དམ་པ་མང་པོ་ཞིག་འཛོམས་སེ་ཏེ་ནེ་ཏེ་ཟུག་གི་ཏེ་ནེ་ང་དང་ཏེ་ནེ་རྒྱལ་བ་ཙོང་ཁ་པ་ཏེ་ནེ་ད་ཅི་ཟེར་ཞུ་ང་ཏེ་ཡིན་ན་ད་སྨོན་ལམ་ཞུ་ཙོགས་ཤིག་ཏེ་ནེ་ང་དང་ཁོ་ཅོ་ཙོགས་ཤིག་ཏེ་ནེ་རྒྱ་ཆེ་མི་འགྲུབ་མཛད་ནས་བཟུང་སྟེ་དེང་སང་བར་ཏེ་ནེ་དགའ་ལྡན་50་བཞུགས་ཏེ་ནེ་ང་དང་ཏེ་ནེ་དག་ས་ཤ་ཚོར་ཡོད་དོ་ཧ་ལ་ལེ། ཏེ་ནེ་རྒྱལ་པོ་ཧོར་སོགས་ཀྱི་ཏེ་ནེ་དད་ལྡན་ཏེ་ནེ་པེ་སྐྱ་སེར་ཐམས་ཅད་ཀྱིས་ཏེ་ནེ་རྣམ་དཀར་ལ་ཏེ་ནེ་བརྩོན་བཞིན་ཡོད་ཟེར། རྣམ་པར་དཀར་བའི་ཏེ་ནེ་ཆོས་ལ་ཏེ་ནེ་བརྩོན་བཞིན་ཡོད་དེ་རིང་ལུགས་ཐམས་ཅད་ལ་ཡང་ཏེ་ནེ་ལེགས་མིན་བར་ཆད་ཏེ་ནེ་ང་དང་ཏེ་ནེ་ལྟོས་བཅོས་བཅོས་སོ་མ་ཁག་ཆེ་ནི་རྒྱ་ཧ་ལ་ལེ། ལྟོས་ཤོད་པ་སང་རྒྱལ་བ་ཙོང་ཁ་པའི་ཏེ་ནེ་ད་ཐོ་རེ་སྔ་ཐོག་ཏེ་ནེ་བཞེངས་ས་ཅིག་ནི་རྒྱལ་བ་ཙོང་ཁ་པའི་སྨོན་ལམ་ཞིག་ད་ང་དང་གསོལ་འདེབས་ཙོགས་ང་དང་ཏེ་ནེ་ཀ་བ་ཁྱེར་ཏེ་ན་ཏེ་ནེ་ད་ང་དང་དཔེར་ན་ལམ་རིམ་དུ་སྟོན་ཙོགས་རིག་ཏེ་ནེ་ཏེ་ན་ཙོགས་ལ་ཏེ་ནེ་ད་མང་པོ་ཞིག་ཁྱེར་ན་མི་འདྲ་ཡོན་ཏན་གཞིར་གྱུར་མ་ཙོགས་རིག་གསུངས་ན་ཏེ་ནེ་བདེན་པའི་ཏེ་ནེ་རྒྱལ་བ་ཙོང་ཁ་པ་ཏེ་ནེ་ང་དང་ཏེ་ནེ་གསོལ་བ་བཏབ་སྟེ་གསོལ་འདེབས་ཞུས་ཙོགས་ཤིག་ཀྱང་མི་རྩེ་མ་ཏེ་ནེ་མ་ཁག་ཆེ་ནི་ཀྱང་མི་རྩེ་མ་དང་ཏེ་ནེ་དགའ་ལྡན་ལ་རྒྱལ་མ་འོང་ཏེ་ནེ་ང་དང་གསུང་དགོས་ཤེས་ཏེ་ནེ་མ་ཁག་ཆེ་ནི་ཀྱང་ལྟོས་ཤོད་པ་སང་ཐོ་རེ་ཏེ་ནེ་སྔ་མོ་ནེ་བཞེངས་ཏེ་ཏེ་ནེ་བདེན་པའི་ཏེ་ནེ་རྒྱལ་བ་ཙོང་ཁ་པ་ཏེ་ནེ་ཕྱག་མཆོད་མེ་ཕུལ་ཏེ་ཏེ་ཟུག་མཛད་ན་ཏེ་ནེ་བདེན་པའི་བླ་མའི་ཏེ་ནེ་བྱིན་རླབས་འཇུག་ཅེས་ནི་ཁོ་ཉག་གཅིག་ཡིན་ནོག། ངས་ཞུ་དགོས་ཤེས་ཅང་མེད་ཀྱག་ཧ་ལ་ལེ། སྐྱོབ་པ་སང་ཏེ་ནེ་ལིང་མེ་ཕུལ་ཅེས་སང་ཏེ་ནེ་མ་ནེ་པེ་ང་དང་ཏེ་ནེ་བསོད་ནམས་ཁྱད་པར་ཅན་བསགས་ཀྱག་ལེ། ལིང་མེ་ལ་ཡང་ཏེ་ནེ་ང་དང་ཏེ་ནེ་ད་ཞུ་ཡིན་ཁྱེར་ན་ནི་ང་དང་མང་པོ་ཆ་ཆེ་རག་ལྟོས་ཤོད་པ་སང་ང་རང་ཏེ་ནེ་ཞུ་ཡང་ཏེ་ཚོ་མང་པོ་ཤེས་སང་མེད་རག། ཅེས་ཞུ་ན་ཏེ་ནེ་ང་རང་ཏེ་ཚོ་ཞུ་ཉུལ་མང་པོ་ཞིག་མེད་ད་ལ་ལེ། ལྟོས་ཤོད་པ་སང་ད་ཅི་ན་མ་ན་ཡང་ཐོ་རེ་ཏེ་ནེ་ང་དང་ཏེ་ནེ་ནམ་མཁར་གྱི་བྱ་བ་ཏེ་ནེ་གང་དང་ཏེ་ནེ་པེ་དུས་ཆེན་ཁྱད་པར་ཅན་ཏེ་ནེ་ང་དང་ལོ་གཅིག་ཡིན་ན་དུས་ཆེན་ཁག་ཆེན་མོ་ཞིག་ཡིན་ཀྱག་ལེ། ཡི་དུས་ཆེན་པོ་ཁྱེར་ཏེ་ན་ས་སྐྱ་བཀའ་རྙིང་རིས་སུ་མ་ཆད་པའི་ཏེ་ནེ་སྐྱེས་ཆེན་དམ་པ་རྣམས་ཀྱིས་ཏེ་ནེ་ང་དང་ཏེ་ནེ་ད་ང་དང་ ཅི་ཟེར་ཆོག་ད་ལོ་ཆོག་སོགས་ཤིག་ཡིན་ན་པེ་བདེན་པའི་དེ་ནི་ས་སྐྱ་བཀའ་རྙིང་རིས་སུ་མ་ཆད་པའི་དེ་ནི་པེ་དགོན་པ་ཁག་ན་དེ་ནི་ང་ཏང་འོ་དུ་དེ་ནི་ད་ལིང་མེ་ཕུལ་ཅེས་སྨོན་ལམ་ཕུལ་ཅེས་དེ་ནི་རྒྱལ་བ་ཙོང་ཁ་པ་དེ་ནི་གསོལ་བ་བཏབ་པ་ཚོ་དེ་ང་ཏང་མང་པོ་མཛད་ཅེན་ཧ་ལ་ལེ། ད་དུ་སྐྱོད་པ་སང་ཁོ་ཞིང་ཆག་པ་ཞིག་ཆགས་མི་ར་དེ་ནི་དུ་ང་ཏང་དེ་ནི་ཁག་ཅན་མཛད་དེ་ཆོག་པ་ཞིག་མ་ཁག་ཅན་ཡིན་ཀྱང་དུ་སྐྱོད་པ་སང་དེ་ནི་ཐོ་རེ་ཙམ་ཉན་ནས་བཞུགས་ད་ནི་དེ་ནི་དཀར་ཕྱོགས་ལ་བཞུགས་དགོས་ཅེས་སོ་མ་ཁག་ཅན་ཡིན་ཀྱང་ཧ་ལ་ལེ། ང་ཏང་དེ་ནི་དུས་ཁྱད་པར་ཅན་དེ་ཟུག་དང་ཚེས་ཁྱད་པར་ཅན་དང་དེ་ནི་ནས་ཁྱད་པར་ཅན་ཞུ་དེ་ང་ཏང་མང་པོ་ཡོད་དོ་ནི། ད་ང་ཏང་ལ་དྭགས་སོགས་ཤིག་ན་ད་དུས་ཁྱད་པར་ཅན་ནི་ཁོ་ཡིན་པ་ཡིན་ནོག་ལེ། ཐོ་རེ་དུས་ཁྱད་པར་ཅན་པོ་དེ་ནི་དགའ་ལྡན་ལྔ་མཆོད་དུ་ནོག་ཧ་ལ་ལེ། དེ་ན་སོགས་ལ་དེ་ནི་ནས་ཁྱད་པར་ཅན་ནི་ང་ཏང་ཡུལ་བུ་ཁོ་རང་ཁྱེར་དེ་ན་དེ་ནི་སངས་རྒྱས་ཀྱི་བསྟན་པ་གནས་པའི་ཡ་ལ་སངས་རྒྱས་ཀྱི་བསྟན་པ་དར་ཚེ་ནལ་ཅིག་སོང་པ་སང་དེ་ནི་ནས་ཁྱད་པར་ཅན་ཞུ་ས་ལེ། དེ་སོང་པ་སང་ནས་ཁྱད་པར་ཅན་དང་དུས་ཁྱད་པར་ཅན་སོང་པ་སང་ང་ཏང་དེ་ནི་ཙ་པིག་ཤིག་ན་ཡང་དེ་ནི་ང་ཏང་དཀར་ཕྱོགས་ལ་བཞུགས་དགོས་ཤེས། དེ་ནི་ཙ་པིག་ཤིག་ན་ང་ཏང་ཡང་དེ་ནི་པེ་ད་ལོ་གསར་ལེབ་ཀྱི་ནོག་ཅིག་གི་ནོག་ཕ་དེ་ནོག་མ་དེ་ནོག་དེ་ཚོ་མ་མོ་ལ་དེ་ནི་བདེན་པའི་ང་ཏང་དེ་ནི་ཉན་ན་ནི་དེ་ནི་ང་ཏང་དཀར་ཕྱོགས་ལ་བཞུགས་དགོས་ཤེས་མ་ཁག་ཅན་ཡིན་ཀྱང་ཐོ་རེ་ཉི་མ་གཅིག་པོ་ད་ཁོ་ཐོ་རེ་ཉི་མ་གཅིག་དཀར་ཕྱོགས་ལ་བཞུགས་ན་ང་ཏང་ཅང་མི་ཤོད་ཧ་ལ་ལེ། དེ་འཇོག་པ་སང་ང་ཏང་དེ་ནི་དེ་འོང་དེ་ནི་བདེན་པའི་དེ་ནི་ཉི་མ་རེ་རེ་ནང་རེ་རེ་ང་ཏང་དཀར་ཕྱོགས་ལ་བཞུགས་ཅེས་སོ་ང་ཏང་སྦྱང་དགོས་ཅེས་སོ་མ་ཁག་ཅན་ཡིན་ཀྱང་དེ་ནི་ང་ཏང་དེ་ནི་གཅིག་གི་ནོག་གཉིས་སུ་ནོག་ཟེར་ཏེ་ཧྲུམ་གུན་འདོན་མ་ཏང་དེ་ནི་ཀ་བ་ལ་ད་རེ་ཡ་ན་མོལ་ཀྱང་རག་པིན། ད་ནི་ཐོ་རེ་ཤ་འདོན་ན་ཅིག་ཀྱང་མ་འདོན་ན་ཅིག་ཀྱང་དེ་དྲི་བའི་རག་དེ་སྐྱོད་པ་སང་དེ་ནི་ང་ཏང་དེ་ནི་ཧྲུམ་གུན་ང་ཏང་ཉན་ན་ནི་དུས་རྒྱུན་ང་ཏང་མ་བཀོལ་ན་སེམས་ཅན་ནི་ཚེ་ཐར་བཏང་བའི་ཕན་ཡོན་ཁྱད་པར་ཅན་ཅིག་ཡོང་སྟེ་ཧ་ལ་ལེ། དེ་སྐྱོད་པ་སང་དཔེར་ན་ང་རང་ཚོ་ཞིག་ན་ཡང་ཧ་ལམ་ལོ་22་སོགས་ཀྱི་ཆ་རུ་ལ་ཤ་མ་ནས་མ་ཟ། དེ་སྐྱོད་པ་སང་ད་ཁོ་ང་ཤ་མ་ཟ་ཡིན་ཟེར་ཏེ་ཉེ་ཆ་ཡང་ཉོ་ཁོ་ཅོས་ཏེ་མན། དེ་སྐྱོད་པ་སང་ཡིན་ན་ནི་སང་ཁམས་མང་པོ་ཞིག་ཡོད་འགྲོ། དེ་སྐྱོད་པ་སང་ཐུགས་དགོངས་པ་མ་ཚོམ་ཞུ་ཅེན་ཧ་ལ་ལེ། ངས་ཡི་གེ་ནི་ད་དེ་པེ་ང་ཏང་ཤ་ཟ་དགོས་ས་མ་ནོག་ཤ་ཟ་ན་དེ་ཚོ་ཀྱང་ང་ཏང་བླ་མ་སྐྱེས་ཆེན་དམ་པ་མང་པོ་ཞིག་ང་ཏང་སྐྱོད་དེ་ཆ་ནོག་ཧ་ལ་ལེ། ཡིན་ན་ཡང་ཙམ་ཉན་ང་ཏང་ཉུང་འཇོག་ཞིག་པོ་མ་ཁག་ཅན་ཡིན་ཀྱང་ད་ངས་པད་མ་དུང་ཚེ་དེ་ནས་མ་ཉུང་དུས་ནས་ཉུང་དུས་ཧབ་ཏེ་ན་རེ་རེ་ཙོགས་རེ་ཡ། བདུན་ཕྲག་གཅིག་ན་རེ་རེ་ཙོགས་ཤིག་ཡ། དེ་ན་གསུམ་ཙོགས་ཤིག་ཡ། ང་ཏང་ཧྲུམ་ཉུང་ཉུང་རེ་འདོན་དགོས་ཤེས་ཡང་གཟུགས་པོ་གསོ་བ་ཞིག་སམ་མ་ཁག་ཅན་ཡིན་ཀྱང་པད་མ་དུང་ན་མ་དུང་ན་ཡང་ང་ཏང་སྐྱོན་ཅིག་ཡོད་དེ་ན་ཧ་ལ་ལེ། ད་ང་ཏང་པའི་ལུས་པོ་ང་ཏང་དེ་ནི་པེ་སྦྱིན་པ་ཕུལ་ཏེ་ཡིན་བསམ་ན་ད་ཁོ་ང་ཏང་མ་འདོན་ན་འགྲིག་ནོག་དེ་ཚོ་ནི་ང་ཏང་ཉན་ཅེས་མ་ནོག་དག་སའི་དུས་ལ་ཧ་ལ་ལེ། དེ་སྐྱོད་པ་སང་ད་པེ་ཙམ་ཞིག་ན་ཡང་ཧྲུམ་ཆང་དེ་ནི་ང་ཏང་དེ་ནི་དེ་ཚོ་ང་ཏང་ཐོ་རེ་ཙམ་ཞིག་ན་ཡང་དེ་ནི་ཉུང་མཛད་ཞུས། ད་ངས་ཀྱི་ནི་སྐུལ་མའི་ཚུལ་ལ་ངས་ཞུས་ཏེ་ཡིན། དེ་སྐྱོད་པ་སང་ཡི་གེ་ནི་སང་ཁན་མང་པོ་ཞིག་ཡོད་འགྲོ། དེ་ཚང་མ་ལ་ངས་དེ་ནི་ཐོ་རེ་ལོ་གསར་ནང་ཐུན་ཏེ་ཚང་མ་ལ་དེ་ནི་ལོ་གསར་ལ་ཞལ་གྱིས་དང་བཀྲ་ཤིས་བདེ་ལེགས། དེ་ནས་སྐྱིད་དེ་ཉི་མ་ཤར་ཞིག་ཞུས་ཏེ་ངས་ཁྱེད་ནས་ཞུས་ཀྱིན་ལ་ཉིད་ཐལ་མོ་བྱས་ཏེ་ཚང་མ་ལ་ཐུགས་རྗེ་ཆེ། བཀྲ་ཤིས་བདེ་ལེགས། ཇུ་ལེ།